ཏེ་གུ་རུ་རིན་པོ་ཆེ་ཞག་གསུམ་སྒྲུབ་པ་ནི་གནང་གནངམ་མས་པ་ལགས། བདུད་བཏུལ་ནི་གི་ཕྱི་ཁར་ཐོན་ཐོནམ་མེན་པ་ལགས། ཨ་ནཱ་ར་ལོག་མེན་པ་ལགས། ཨ་ནཱ་ར་ཕྱག་གི་ཨ་ནཱ་ར་རི་མ་ནི་ཕྱག་ཡང་མེད་པ་ལགས། ཕྱག་གི་རི། ཏེ་ཨ་ནི་ཁ་ཊྭཱཾ་གི་འབད་ཞིནམ་ལས་ཏེ་ཁོ་ཨ་ནཱ་མནན་ཞིནམ་ལས་ཁོ་ཨ་ནཱ་དམ་བཏགས་བཏང་བཏངམ་མས་ལགས། ཧེ་མ་ཧེ་མ་འདི་ཨ་ནཱ་དཀར་མེ་ཕུལ་འོང་ལགས། ཨ་ནཱ་ལུ་དཀར་མེ་ཕུལ་བཞག་སྦེ་ཏེ་དྲི་མ་ཞིམ་ནི་དང་པོ་དང་པོ་ཅིག་ལགས། དཀར་མེ་ཕུལ་ཞིནམ་ལས། འཕགས་པ་ཐུགས་རྗེ་ཆེན་པོ་ཡབ་ཡུམ་དགོངས་པ་ལགས། ནཱ་ལུ་རི་གསུམ་མགོན་པོ། ཏེ་གུ་རུ་རིན་པོ་ཆེ་ཨ་ཕི་ནང་བཞུགས་ཏེ་ཏེ་བདུད་འདི་གིས་ཨ་ནཱ་ལས་ལོང་ཞིནམ་ལས་ཁོ་ཕྱི་ཁར་ཐོན་ཐོནམ་མེན་པ་ལགས། ཨ་ནཱ་ལས་ལོང་མེན་པ་ལགས། ཏེ་ཨ་ནཱ་ལས་ལོང་ད་ཡར་ལྷོདཔ་ད་ལུ་ཏེ་ཁོ་གིས་བདུད་འདི་གིས་སླབ་སླབ་མས་པ། ཁྱོད་དང་ང་དགོངས་པ་འདྲན་འདྲ་ཨིན་ཟེར་སླབ་སླབ་མས་བདུད་ཀྱིས་ལགས། ཏེ་ཨ་ནི་བདུད་དགོངས་པ་འདྲན་འདྲ་ཨིན་ཟེར་སླབ་དགོ་མི་འདི་ཧེ་མ་ནཱ་ལེནྡྲ་ལུ་ཆོས་ཞུཝ་ད་ཆད་འགྱོཝ་མས་པ་ལགས། ཏེ་ཏེ་མ་ཏེ་མ་ཁོ་འབདཝ་ད་ཁོ་བདུད་ནང་ཡར་སོང་མས་ཁོ་ཏེ། ཏེ་ཨ་ནི་འབད་ནི་འདི་གིས་ཆད་འགྱོ་ཡི་ཟེར་ཁོ་ཨ་ནི་སླབ་སླབ་མས་པ་ལགས། ཨ་ནི་འབདཝ་ད་གུ་རུ་རིན་པོ་ཆེ་གསུངས་གསུངསམ་མས། ཁྱོད་དང་ང་དགོངས་པ་མི་མཉམ་ཟེར། ཁྱོད་དང་ང་དགོངས་པ་མི་མཉམ་ཟེར་གསུངམ་ཅིག་དུས་ཡུད་ཙམ་ཅིག་ལུ་བྱ་ཁྱུང་ནང་སྤྲུལ་ཞིནམ་ལས་བྱ་ཁྱུང་གཤོག་ཐེག་གིས་འབད་ཞིནམ་ཁོ་ལྟག་ཁོ་འདི་ཨེབ་བཏང་ནུག་ཨ། མགུ་ཏོ་ཨ་ནི་ཁྱི་ཁྱི་འདུག་མེན་ན་ལགས། ཨ་ནི་ཁོ་ཨ་ནི་མགུ་ཏོ་ཁོ་འབད་ལགས་བདུད་ཀྱི་མགུ་ཏོ། ཏེ་དཀརཔོ་གཉིས་ཡོད་མི་འདི་ཁོ་གི་མིག་ཏོ་ཨ་ནི་རེ་རེ་མས་པ་ལགས། དེ་ལས་གུ་རུ་རིན་པོ་ཆེ་ཐུགས་བཞེད་ཐུགས་སྨོན་གནང་གནངམ་མས། བྱ་ཁྱུང་གཤོག་པ་ཆག་ཞིནམ་ལས་ཁོ་ཨ་ནཱ་དམ་བཏགས་བཞག་དགོ་ཟེར་གཤོག་པ་བཏོན་ཆག་བཏང་ད་ཁོ་ཨ་ནཱ་ལས་འགྱོ་ཡར་སོང་མས་པ་ལགས། གནམ་མེད་ས་མེད་ཚེ་དྲགས་མི་ཁོ་ཡང་ས་དྲགས་ཨིན་ནི་ལགས། ཨ་ནི་ཐལ་མོ་སྦྱར་ཨ་ནཱ་ལས་འགྱོ་ཡར་སོང་འདུག། དེ་ལས་ཁོ་གིས་བྱ་ཁྱུང་གཤོག་པའི་གུ་རུ་རིན་པོ་ཆེ་གིས་ཁོ་འགྱོ་འགྱོ་ཞིནམ་རྟིང་བདའ་རེ་རེ་མ་ནི་ཨུ་ཐུ་ཡར་ཆག་བཀུག་མི་ཨ་ནི་བྱ་ཁྱུང་གཤོག་པ་ཆག་བཀུག་བཀུགཔ་མས། ཏེ་ཁོ་ཨ་ནཱ་ལས་འགྱོ་ཡར་སོང་ད་ཏེ་གུ་རུ་རིན་པོ་ཆེ་གསུངས་གསུངསམ་མས་པ། ད་ལྟོ་ཁྱོད་ཨ་ནཱ་ལས་འགྱོ་ཡར་སོང་སྟེ་འབད་རུང་ར་མ་འོངས་པ་ལུ་བསྟན་པ་དང་སེམས་ཅན་ལ་གནོད་པ་བསྐྱལ་ཐབས་མི་བྱེད་ཟེར། ལོག་སྟེ་ཁྱོད་ཨ་ནཱ་ལས་འོང་ནི་མེད་སྨ་རེ་ཟེར་ཏེ་ཨ་ནཱ་ལུ་ཕྱག་ལམ་གནང་གནང་ཡི་ཟེར་གོ་ལགས། ཨ་ནི་ཕྱག་བཏང་ཡི་ལགས། གུ་རུ་རིན་པོ་ཆེ། དེ་ལས་ནང་ན་བཞུགས་ཤིག་ནང་ན་ཡོད། ཨོ་ལགས། ག་ནི་བ་ཡ་མཚན་ཆེ་བ་ཅིག་འདུག་མས་པ་ལགས། ཨ་ནི་ཁ་ནི་གུ་རུ་རིན་པོ་ཆེ་ཞག་གསུམ་སྒྲུབ་པ་ནི་གནང་གནངམ་མས་པ་ལགས། བདུད་བཏུལ་ནི་གི་དོན་དག་ལས། ཨ་ནི་བདུད་སྡིག་པ་ར་ཙ་བཏུལ་ནི་གི་དོན་དག་ལས་ཞག་གསུམ་སྒྲུབ་པ་ཨ་ནཱ་གནངམ་ད་ལུ་ཞག་གསུམ་ཉིནམ་གསུམ་གྱི་ལགས་སོ་ཉིནམ་གསུམ་གྱི་ཕྱི་རུ་ཉིནམ་གསུམ་པའི་ནང་ལུ་ཨ་ནི་བདུད་འདི་གིས་ཕར་ཆུ་ནང་ལས་འབད་ཞིནམ་ལས་ཨ་ནི་གདོང་སྟོན་འོང་ནི་ཁོ་གིས་ལགས། ཨ་ནི་གདོང་སྟོན་འོངམ་ད་ལུ་ཁོ་གི་ཕྲང་ཕྲང་ནི་གུ་རུ་རིན་པོ་ཆེ་པ་ནང་འོང་ནི། ཨ་ནི་འབདཝ་ད་གུ་རུ་རིན་པོ་ཆེ་ཐུགས་སྨོན་གནང་ད་ལུ་ཁོ་ཟུག་ཡར་སོང་། ཁོ་ཟུག་འགྱོ་ད་ཁོ་ཨ་ནི་འོངམ་ད་ལུ་ཏེ་གུ་རུ་རིན་པོ་ཆེ་ཨ་ནཱ་ཁོ་འཕུར་ཡར་འཕུར་འཕུརཝ་མས་ལགས། གུ་རུ་རིན་པོ་ཆེ། གུ་རུ་རིན་པོ་ཆེ་འཕུརཝ་ད་ལུ་དབུ་ཞྭམོ་འདི་ཡར་འདུག་པ་ཡར་རེག་འདུག་པ་ལགས། ཡར་གདོང་པའི་ད་ཨ་ནཱ་ལས་ཕྱག་གི་ཨ་ནཱ་ལས་རི་མ་ནི་ཕྱག་ཡང་མེད་པ་ལགས། ནི་ཕྱག་གི་ལས་རེག། ཏེ་ཨ་ནི་བདུད་འདི་གིས་ཨ་ཕ་ཧེ་ཏེ་ཐོ་ཡར་སོང་འདུག་ཕར་འཐེན་ཁོ་ཕྱི་ཁར་འཐེན་འགྱོ་མ་སྟེར་བར་སྦེ་གུ་རུ་རིན་པོ་ཆེ་དོ་རུང་ཐུགས་སྨོན་གནང་བཞག་ནུག། བཀག་བཞག་ནུག། ཏེ་ཨ་ནི་བཀག་བཞག་ད་ཁོ་གིས་ཨ་ནཱ་ཆུ་ཁ་ཏེ་དོང་ཆུང་ཀུ་ཅིག་ལགས། ཆུང་ཀུ་བཟོ་སྟེ་ཨ་ནཱ་ཡིབ་སྡོད་དོ་མས། ཨ་ནཱ་ཡིབ་སྡོདཔ་ད་ལུ་ཏེ་གུ་རུ་རིན་པོ་ཆེ་ཁོ་རའི་ཁ་ཊྭཱཾ་ཁའུ་ཨ་ནཱ་ཡོད་ལགས། ཁའུ་འདི་ཁ་ཊྭཱཾ་གི་ལགས། ཨ་ནི་ཁ་ཊྭཱཾ་གིས་འབད་ཞིནམ་ལས་ཏེ་ཁོ་ཨ་ནཱ་མནན་ཞིནམ་ལས་ཁོ་ཨ་ནཱ་དམ་བཏགས་བཏང་བཏངམ་མས་ལགས། བདུད་འདི་བདུད་སྡིག་པ་ར་ཙ་འདི་ཨ་ནཱ་དམ་བཏགས། དེ་ལས་གུ་རུ་རིན་པོ་ཆེ་གིས་ཨ་ནཱ་ལས་མར་འཛུལ་སྦེ་སྦེ་ཏེ་ཨ་ནཱ་ལས་འཐོན་ནི་གི་བྱིན་གྱིས་བརླབས་བཞག་ཞིནམ་ལས་སྒྲིབ་པ་ཞུགས་ནི་གི་བྱིན་གྱིས་བརླབས་བཞག་ཞིནམ་ལས་རང་མི་ལ་མ་བལྟ་བར་ཏེ་ད་དེ་སྦེ་ར་འཐོན་འགྱོ་རུང་ར་རང་ཁྲིད་ཀྱི་སྒྲིབ་པ་དག་འོང་ཟེར་བ་རང་ཁྲིད་པ། ཆུ་འདུག་མེན་ན་ལགས། ད་ལྟོ་ཆུ་ཡོད་ལགས། ད་མི་ཐོན་ལགས། ཨ་ནི་སྒྲིབ་པ་ཞུགས་ཏེ་ཟེར། ཏེ་ད་གུ་རུ་རིན་པོ་ཆེ་བྱིན་གྱིས་བརླབས་བཞག་བཞགཔ་ཨིན། སྒྲིབ་པ་ཞུགས་མས་ཟེར་མི་གཉིས་རེ་ཅིག་ཡར་སོང་ནི་ལས་ལོང་ནི་མིན་འདུག་ལགས། བྱང་ནམ་མས་ལགས། ཏེ་ཨ་ནཱ་བྱང་ནམ་མས། ཏེ་ནཱ་ནཱ་འོང་ནི་མིན་འདུག་ཟེར་ཏེ་རྒྱབ་པོ་ཅིག་བཙུགས་བཏང་ད་ཕར་ཆུ་མཐའ་མར་ཐོན་མས་ཟེར་མས་པ། ཏེ་ཨ་ནི་ག་དེ་སྦེ་ཡར་སོང་སྨོ་ཟེར་བ་ཅིན་གནག་དུང་ནང་འབད་ནི་འདི་གིས་ཨ་ནི་བདུད་འདི་ཕར་ཆུ་ནང་ལོང་ནུག་པ། ཏེ་ལམ་ཨ་ནི་ཆུ་ནང་ལོང་ཨ་ནི་ལམ་བདའ་ཡར་སོང་མས་པ། ཏེ་རྟིང་མ་ལས་ཨ་ནི་རྡོ་དཀརཔོ་ཅིག་སྦོམ་ཅིག་མར་བསུབ་བཞག་སྟེ་ཕར་དོང་འདི་ལགས། བསུབ་བཞག་སྟེ། ཨོ་བསུབ་སྟེ་ལགས། ཨ་ནི་བསུབ་ཞིནམ་ལས་ཕར་ཏེ་ཆུ་ཅིག་མི་ཐོན་ད་ཏེ་ལམ་འདི་ལགས། ཨ་ནི་བསུབ་སྟེ། ཏེ་ཨ་ནི་འབད་ནི་གིས་ངན་ག་ཅི་མེད། ཧེ་མ་ཧེ་མ་འདི་ཨ་ནཱ་དཀར་མེ་ཕུལ་འོང་ལགས། ཨ་ནཱ་ལུ་དཀར་མེ་ཕུལ་བཞག་སྦེ་ཏེ་སྒྲིབ་པ་ཞུགས་ནི་དང་པོ་དང་པོ་ཅིག་ལགས། ཏེ་རྟིང་མ་ཡིབ་ཅིག་ལས་དཀར་མེ་ཕུལ་ནི་མེད་ལགས། ཨ་ནི་ལགས་སོ་ལགས་སོ། ད་ལྟོ་ནི་མཛད་ས་མིན་འདུག་སྨོ་ལགས། ད་ལྟོ་མིན་འདུག་ལགས། ད་ལྟོ་ཆབ་ཁ་ཆ་ཁ་ནི་ཆབ་ཆབ་ཡོད་ལགས། ཨ་ནི་གི་ལས་སྒྲིབ་པ་ཞུགས། ཏེ་གུ་རུ་རིན་པོ་ཆེ་ཨ་ནཱ་དམ་བཏགས་ཞིནམ་ལས་ཏེ་ད་ཅི་ཡར་ལས་འབད་འགྱོཝ་ད་ལུ་ཨ་ཁོ་ཡར་ཕྱི་ཁར་འཐོནམ་ད་ལུ་ཁོ་དམ་བཏགས་ཞིནམ་ལས་ཆོས་སྲུང་ཅིག་བཟོ་བཞག་དགོ་པས་ཟེར་ཐུགས་སྨོན་གནང་མི་འདི་ད་རིས་ནངས་པ་འདི་ཁོ་དམ་བཏགས་ཞིནམ་ལས་ནཱ་གི་གནས་བདག་སྦེ་བསྐོས་བཞག་སྟེ་ཡོདཔ་ད་ལུ་གནས་བདག་ད་ཁོ་ཨིན། ཏེ་ཧེ་མ་བོད་ལས་མར་འོངམ་ད་འདི་ཁོ་གི་མིང་འདི་སྡིག་པ་ར་ཙ། སྡིག་པ་ར་ཙ་ཨིན། ད་ད་རིས་ནངས་པ་ནི་དམ་བཏགས་ཁོ་དམ་བཏགས་ཞིནམ་ལས་ཏེ་གནས་ཕྱི་ནང་གསང་གསུམ་ཡོད་ནཱ་ལུ་ལགས། ཕྱི་ཁ་གི་འདི་མར་ཆུ་མཐའ་མར་ནཱ་འདི་ནང་ན་གི་ནཱ་སྒོ་མོ་སྐོར་ར་གསང་བ་ཡར་ཀ་པཱ་ལིང་བྱག་ཕུག་ལགས། ཨ་ནི་གནས་ཕྱི་ནང་གསང་གསུམ་བདག་འཛིན་འབད་ནི་སྦེ་ཁོ་བདག་འཛིན་བསྐོས་ནཱ་བཞག་ཞིནམ་ལས་ཁོ་གི་མིང་འདི་ཡང་ དགེ་འདུན་ཆོས་འཕེལ་ཟེར་ད་རེས་ནངས་པ་ཨ་ནི་བུ་མིང་གུ་རུ་རིན་པོ་ཆེ་ཁོ་ར་བཏགས་བཏགསཔ་ཨིན་ལགས། དགེ་འདུན་ཆོས་འཕེལ་འདི་མར་དཔེ་ཆ་གཟིགས་ནི་འབད་བ་ཅིན་དགེ་འདུན་ཆོས་འཕེལ་གཡོག་ག་ཐོནམ་མས་ལགས་ཁོང་གི། ནཱ་ག་ཅི་ལུ་འདི་དགེ་འདུན་ཆོས་འཕེལ་ཟེར་སླབ་ཨིན། ཏེ་ཨ་ནི་ནཱ་གི་གནས་བདག་ཁོ་ཨིན། ད་རེས་ནངས་པ་གནམ་མེད་ས་མེད་བདག་འཛིན་འབདཝ་མདོག་གསུམ་ཟམ་པ་ལས་མར་བཏབ་མར་ཚེར་སྒོམ་གནས་ཁང་ཡར་རྐྱབ་པུ་ར་ཁོ་གི་ཨིན་ལགས། ནཱ་ཡང་ནི་ཤིང་ཤོམ་མ་འབག་འགྱོ་འགྱོཝ་མས། ལྗང་ཤིང་གི་འདབ་མ་མོང་གལ་ཨ་ནི་ལོག་སྐྱེལ་བ་ཧེ་ཅིག་ནཱ་ལུ། ལགས། ཆུ་ཐང་མ་ལས་རྡོ་འབག་འགྱོ་འགྱོཝ་མས། པདྨ་དགའ་ཚལ་ཨ་ནི་ལོག་སྐྱེལ་བ་ཧེ་ཅིག། ཙེ། བདག་འཛིན་གནམ་མེད་ས་མེད་བདག་འཛིན། ང་བཅས་ལུ་ཡང་ང་བཅས་ཡང་ནཱ་ལས་འབག་མི་བྱིན་ལོ་གནམ་མེད་ས་མེད། ཙེ། ཏེ་ཨ་ནི་འདི་སྤྱན་རས་གཟིགས་ཀྱི་ཡབ་ཡུམ་གྱི་དགོངས་གཏེར་ཨ་ནི་ལགས། འཕགས་པ་ཐུགས་རྗེ་ཆེན་པོ། འཕགས་པ་ཐུགས་རྗེ་ཆེན་པོ་ཡབ་ཡུམ་དགོངས་གཏེར་ལགས། ནཱ་ལུ་རིགས་གསུམ་མགོན་པོ། ཏེ་ཨ་ནི་ཡང་ལྷོདཔ་ད་ཨ་ནི་གསུང་གུ་རུ་རིན་པོ་ཆེ་གསུངས་གསུངསམ་མས་པ། ད་ཅི་ཨ་པ་ལུ་ཕྱག་འཚལ་སྨོན་ལམ་བཏབ་དགོ་ཟེར་མི་ད་ཨ་ནི་ཡོད། གུ་རུ་རིན་པོ་ཆེ་གསུངས་གསུངསམ་མས། ང་གིས་ལས་ཅན་ཚུ་གི་དོན་ལུ་ཤེས་བྱ་ལེ་ཤ་ཤ་ཅིག་གསུངས་མས་པ་ལགས། ལས་ཅན་ཟེར་བ་ཅིན་ང་བཅས་སྡིག་པ་མི་གསུངས་མས་ཞུ་ལགས། ཨ་ནི་ཚུ་གི་དོན་ལུ་ཤེས་བྱ་ལེ་ཤ་ཤ་ཅིག་ཟེརཝ་ད་གུ་རུ་རིན་པོ་ཆེ་ཁོ་ར་གིས་ཐུགས་སྨོན་ནང་བཞག་བཞགཔ་ཡོད་མས་པ་ལགས། རང་གི་སྡིག་པ་སྡིག་སྒྲིབ་དག་ནི་གི་སྨོན་ལམ་བཏབ་སྟེ་ཕྱག་འཚལ་སྐོར་ར་རྐྱབ་པ་ཅིན་སྡིག་པ་སྡིག་སྒྲིབ་དག་ནི་ཚུ་ཨ་ནི་སྦེ་བཞག་ཅི་ཟེར། ཨ་ཙརྱ་ས་ལེ་ཁྱོད་ཡང་མ་འོངས་པ་ལུ་ནཱ་ལྷོད་ལྷོདཔ་མས་ཟེར་རོགས་ཀྱིས་སླབ་ནི་གི་དོན་དག་ལས་ཁྱོད་ལུ་ཤེས་བྱ་ཅིག་བཞག་ཟེར་གསུངས་ནུག་པ་གུ་རུ་རིན་པོ་ཆེ། ད་ཨ་ནི་འབདཝ་ད་ཁོ་ལུ་ཤེས་བྱ་ག་ཅི་བཞག་ནི་མས་ཟེར་ཉམ་ཆུང་སྦེ་ཏེ་ཁོ་ག་ནི་ངེས་མ་བཏུབ་མས། ཨ་ནི་འབདཝ་ད་གུ་རུ་རིན་པོ་ཆེ་གིས་ཨ་ཙི་ཅིག་ཐུགས་སྨོན་གནང་གནངམ་མས་ཁོ་ལུ། ཐུགས་སྨོན་ཨ་ཙི་གནང་ཞིནམ་ལས་གུ་རུ་རིན་པོ་ཆེ་སྐུ་མདུན་ལུ་མཁའ་འགྲོ་མ་ཚུ་གིས་ཏེ་ཞལ་ཅི་སྟོན་ཏོག་ཏོ་སྦེ་གླུ་མཆོད་པ་ཕུལཝ་ད་ལུ་ཨ་ཙརྱ་ས་ལེ་རང་དབང་མེད་པར་སེམས་ཤོར་ཏེ་ཏེ་ཁོའི་གསང་བའི་རྡོ་རྗེ་འདི་ཨ་ནཱ་བྱག་ནང་ལས་བརྡབ་བཏང་ཡི་ཟེར་བ་ཁོ་གིས་ལགས། ཨ་ནཱ་བྱག་ནང་ལས་བརྡབ་བཏངམ་ད་ལུ་མར་ནཱ་གཟིགས་བཟུམ་སྦེ་གཟིགས་འགྱོ་ཞིནམ་ལས་ཏེ་ད་རེས་མཇལ་ནི་མི་ད་ཨ་ནི་ཨིན་ཟེར་མས་ལགས། ཨ་ཙརྱ་ས་ལེ་གི་རྡོ་རྗེ་པར་ཨིན་མས་ཨ་ནི་ལགས། ལགས། ཨ་ནི་གླུ་གི་མཆོད་པ་ཕུལ་ས་ད་ཨིན་མས་པ། ཨ་ནི་མཆོད་རྟེན་ཨ་ནཱ་མཆོད་རྟེན་བཞེངས་ས་ལུ་ཡ། གུ་རུ་རིན་པོ་ཆེ་དང་ཨ་ནི་གི་གདོང་སྐུ་མདུན་ལུ་མཁའ་འགྲོ་ཚུ་གིས་གླུ་མཆོད་པ་ཨ་ནཱ་ཕུལ་ནུག་པ་ལགས། ད་ཨ་ནི་ཨ་ནཱ་རྡོ་མཚམས་ཅིག་ཨ་ནི་འགག་སྟེ་ཡོད་སྨོ་ན་ལགས། ཨོ་ལགས་སོ། ཨ་ཀོ་ཊ་ཡོད་མི་འདི་ལྡེ་མིག་ཨིན་ལགས། ལགས། ལྡེ་མིག་ཨ་ཀོ་ཊ་ཡོད་མི་འདི། ད་ཨ་ནི་མ་འོངས་པ་གནས་སྒོ་ཨིན་ལོ་ཨ་ནི་ལགས། ད་ད་ལྟོ་ང་བཅས་ཕྱི་ཁར་གནས་སྐོར་ར་རྐྱབ་ནི་ཐུབ་མེན་ན་འཇམ་ཏོག་ཏོ་སྦེ་ལགས། ཨ་ནི་བཟུམ་སྦེ་མ་འོངས་པ་ལུ་ཨ་ནི་གནས་སྒོ་ཕྱེཝ་ད་ལུ་ཏེ་ནང་ན་གི་རྟེན་ཚུ་མཇལ་ཁ་ཐོབ་བཅུག་ཅིག་ཟེར་སྨོན་ལམ་བཏབ་དགོ་གསུངས་པ་ནཱ་ལས་ལགས་ཟེར་ད་ལུ། ཨ་ནི་གནས་སྒོ་ཕྱེཝ་ད་ལུ་ཏེ་ཨ་ནི་འདི་འབྲུག་ཐང་ནང་རྒྱལ་པོ་ཕྱག་བཟོ་ལགས། འབྲུག་ཐང་སྟོང་རྒྱལ་པོ་ཕྱག་བཟོ་ཨིན། ཧེ་མ་ཕར་མདོག་གསུམ་ཟམ་པ་ཨིན། ཨ་ནི་ཟམ་པ་ཨིན་ལྕགས། ཐང་སྟོང་རྒྱལ་པོ་གི་ལྕགས། ཨ་ནི་མ་ཧཱ་གུ་རུ་དང་ནི་དུང་དཀར་ཆོས་གླིང་ཟེར་ཨ་འདུག་པ་ལགས། སྟོང་བཟང་དུང་དཀར་ཆོས་གླིང་ཟེར་ས་ལས། སློབ་དཔོན་མ་ཧཱ་གུ་རུ་ཟེར་མི་ཅིག་འདུག་ལོ་ལགས་ཧེ་མ། ཏེ་ཨ་ནི་སྐུ་ན་བགྲེས་སུ་འདུག། ཁོ་སྐུ་ན་བགྲེས་སྦེ་གཤགས་རནམ་ད་ལུ་ཏེ་གཡུས་ཁའི་མི་སེར་ཚུ་འབོ་ཞིནམ་ལས་ཁོ་གིས་གསུངས་གསུངསམ་ཨིན་ཟེར་མས་པ་ལགས། ང་ནངས་པ་ཉིནམ་བརྩེ་ཤ་དང་བསྟུན་ཏེ་ང་གཤགས་ནི་ཞིང་ཕེབས་ནི་ཨིན་ང་ཟེར་ཟེར། ཨ་ནི་འབདཝ་ད་ལུ་ཕར་གོང་མ་སྐོར་ར་གི་རྒྱབ་ཁར་རྡོ་སྦོམ་ཅིག་ནང་ན་ལུ་ཏེ་སེམས་ཅན་ཚད་མེདཔ་སེམས་ཅན་སྡུག་བསྔལ་མྱོང་སྟེ་འདུག་ཨ་མི་ནཱ་ཟེར། ཏེ་ཨ་མི་ང་འགྱོཝ་ད་ལུ་ཏེ་གཅིག་ཁར་འཁྱིད་འགྱོ་ནི་ཨིན་ཟེར་གསུངས་གསུངསམ་ཨིན་ཟེར་མས་པ། སློབ་དཔོན་མ་ཧཱ་གུ་རུ་ཟེར་མི་འདི་གིས་ཏེ་ང་གཅིག་ཁར་འཁྱིད་འགྱོ་ནི་ཨིན་ཟེར། ཏེ་ནངས་པ་བཟུམ་དོན་ལས་ར་ནངས་པ་ཉིནམ་བརྩེ་ཤ་དང་བསྟུན་ཏེ་ཁོ་གཤགས་གཤགསཔ་མས་ད་ལགས། ཁོ་གཤགསཔ་ད་ལུ་ནཱ་སྡོད་མི་ཚུ་ལུ་དེ་སྒང་ལས་ཨ་ནི་ས་ཡོམ་འོང་ནི་བཟུམ་མའི་སྐད་རྐྱབ་ཅི་ཟེར་བ། ཚར་གཅིག་ལྡིར་ད་སྐད་རྐྱབ་ཅི་ཟེར་བ་ལགས། དེ་ལས་ཡར་གྱི་ཡར་སྦེ་ག་ལམ་མེད་ཨ་ནི་སྦེ་ད་ཡར་དེ་མ་འགྱོ་མ་ཐབས་འདུག་པ། ཏེ་ནངས་པ་གནངས་བཟུམ་ཅིག་ལས་ཡར་གཡུས་ཁ་ལས་མི་ཚུ་ནཱ་འོངམ་སྦེ་ད་སློབ་དཔོན་མ་ཧཱ་གུ་རུ་གི་ཞལ་ཆེམས་ཨིན་ཟེར། ད་རྡོ་འདི་ག་དེ་སྦེ་ག་ཡི་ག་མ་ག་ལྟ་བར་འགྱོ་དགོ་ཟེར་ནཱ་འོངམ་ད་ལུ་ཏེ་ག་སོ་དོ་ཟེར་མས། རྡོ་ཨ་ཕར་ལུ་ཨ་ཕར་ཡོད་ལགས། ཨ་ནི་ག་སོ་དོ་ཟེར་མས། ཏེ་ད་རེས་ནངས་པ་རྡོ་གི་མིང་འདི་ཡང་སློབ་དཔོན་མ་ཧཱ་གུ་རུ་གི་ཞལ་ཆེམས་རྡོ་ཟེར་སླབ་ནི་ཡོད་ལགས། ད་ཨ་ནི་འདི་ང་བཅས་ཨ་ནཱ་ནཱ་ལས་ཕར་གཟིགས་སྦེ་ཨ་ནི་སྦེ་འཐོན་འགྱོཝ་ད་ལུ་ཏེ་ཨ་ནི་བླམ་འདི་གིས་འཁྱིད་འགྱོ་འགྱོཝ་བཟུམ་སྦེ་རང་སྨོན་ལམ་བཏབ་སྦེ་ཨ་ནི་འཐོན་འགྱོ་ཡི། ང་ཨ་ནཱ་ལས་རྡོ་ནང་ལས་ཐར་པའི་ལམ་ཨ་ནི་གི་ཅིག་ལུ་སླབ་ནི་མེན་ན་ལགས། འཐོན་འགྱོ་ཡི་ཟེར་ཨ་ནི་སྨོན་ལམ་བཏབ་འགྱོ་ནི་ཡོད་ལགས། ལགས་སོ། ལགས་སོ། བཀའ་དྲིན་ཆེ། ཨ་ནི་ཅིག་ཨིན། ཨ་ཕར་མཁའ་འགྲོ་མ་བཟུམ་མི་མཇལ་ཡ་ལགས། ཨ་ཕར་འདུག། ཨ་ཕར་ད་མཁའ་འགྲོ་བཟུམ་མཇལ་ནི་ལགས། ག་འདི་སྨོ། ཨ་ཕར་ཨ་ནི། ཨ་ནི་སེབ་མཚམས་ཅིག་ནང་ཡོད་མི་འདི་ཡ། ཨ་འོག་ལུ་ལགས། ལགས་སོ་ལགས་སོ། ཨ་ནཱ་ནཱ། ཨ་ནི་འདི་ཨ་ནི་འདི་ལགས། ཨ་ནི་འདི་ལགས། ཨ་པར་བཏབ་ས། ཨ་པར་བཏབ་ས་ཨ་ནི་ཨ་ནི་འདི། ཨ་ནི་འདི། ལགས། དབུ་ཞྭམོ་འདི་ཨ་ནི་ཨིན་ལགས། འོ་ཆུ་ཀླུའི་རྒྱལ་པོའི་ཕུལ་ཕུལ་དབུ་ཞྭམོ་འདི། དབུ་ཞྭམོ་འདི། དབུ་ཞྭམོ་འབད་བཞག། ལགས་སོ་ལགས་སོ། དབུ་ཞྭམོ་འབད་བཞག། ནཱ་ལས་འཛུམ་ད་ལུ་ནཱ་ཏེ་ལུ་འབད་བཞག་ཟེར་བ། དབུ་ཞྭམོ་འདི་ནཱ་ལས་འཛུམ། ཨ་ནི་རྡོ་འདི་ལགས། མ་ཧཱ་གུ་རུ་གི་ཞལ་གསུམ་རྡོ། ལགས་སོ། ཨ་ནི་འདི་སྦོམ་འདི་འདུག་ལགས། ཨ་ནི་ད་ཅི་འགག་འགྱོ་མི་འདི། འོང་ལགས། འགག་འགྱོ་མི་གསུམ་ལགས་ནི་ལགས། ད་ཨ་ནཱ་ལས་ཕར་འཛུལ་སྦེ་ཨ་མ་ལས་སྦེ་འགྱོ་ནི་ལགས། ལགས་སོ། ཨ་ནཱ་ལས་ཡ་ལགས། ཨ་ནཱ་ལས་ཕར་འཛུལ་སྦེ། ཨ་ནི་ལགས། འགག་འགྱོ་མི་འདི་ལགས། ལགས་སོ། སྡིག་པ་ཐམས་